ଏ ଭାୟା, କାଇଁ ଯାଉଛୁ? ନା ମିଲବାର୍ ବୋ, ଇଟା ଗୁଟେ ପଟଉଛେ, ଏଟା କିଏ ଅଛେ? ଇଏ, ଇଟା ଅଛେ କେ? ଇଏ ବୋ, ଆର, ମୁଇଁ ଟିକେ ଦେଖେ। ମୁଇଁ ହେତେରୁ ଦେଖୁଛେ, ଢାପି ହେଇଛି। କେନ୍ତା ହୋ ନାନୀ? ଭଲ୍ ଭଲ୍ ଅଛ? ଏ ନନୀ ଗୁଟେ ଯେ ହେତେରୁ ଢାପି କରି ହେଇଛେ, ଆର୍ ଦେଖୁଛେ ସବୁକୁ। ତୁମର ନାଁ କାଣା ଯେ କହ ହୋ ଟିକେ? ପଦ୍ମାବତୀ। ପଦ୍ମାବତୀ ହୋ। ମୋର୍ ନାଁ କାଣା ଯେ ନାଁ ପଚର? ମୁଇଁ ପଟାମି ବୋ ଧନିଆ, ହଁ। ହେଲା, ମତୁଆଲ କାହେ? ଏ ମତୁଆଲ ଏଟା କେନା ପଟାବୁ ତୁଇ? ମତୁଆଲ ଏ। ନନୀ, ନିକିନି, ଦିନକ 50 ଥର ପିଏସି ହୋ। ବାକି ସବୁ ବୁତା ତ କରସି ଯେ, ବାକି ସବୁ ମଦ ପିଇବି। ମଦ ନି କେଭେ ନା ପିଏ ହୋ, ମଦ କେଭେ ନା ପିଏବି। ସବୁ ତମର ବହୁ ଗନ୍ଧୁଛି, ମଦ ପିଇଛ ଯେ, ମାଗ, ମାଗ ମୋର୍ ପାସେ। ମଦ ପିଇବି, ସବୁ ପଇସାକେ ସକେଇ ଦେସି। ଆଉ ଛବି 50 କ୍ରୋର ଧରି କରି। କମାସି ତ କମାସି, ବାକି ମଦ ପିଇବି ସକେଇ ଦେସି। ତୁଇ ମୋର୍ ଆଉ ମୋର୍ ହିଁ ରହିବୁ। କମାସି, କମାସି ତ କମାସି, ବାକି ମଦ ପିଇକରି ସକେଇ ଦେସି। ଏ, ଚୁପ୍। ଏ। ଆନୁ ସେ 50 କ୍ରୋର। ଯା, ତୁ ଯା। ହ୍ୟାଲୋ। ହଁ ଆଜ୍ଞା, ଟିକେ ଆଜର୍ ସେ ପେମେଣ୍ଟଟା କରିଦେଲେ ବଢ଼ିଆ ହେତା। 50 କରୋଡ଼ ଟିକେ ଲାଗୁଛେ, ଦେଇଥାନ୍ତା, ମତେ ବଢ଼ିଆ ଲାଗିଥାନ୍ତା। ଆମ ଗ୍ରାମରେ ଗୋଟିଏ ପିଲା ଚ୍ୟାଲେଞ୍ଜ କରିଛି ଯେ ଟୁକେଲ୍ ଗୋଟିଏ 50 କରୋଡ଼ ଆଣିଲେ ଦେବ। ଆଉ ମୁଁ ଯଦି ନାଇଁ ଆଣିଲେ ସେ ବିବାହ କରିଦେବ। କିପରି କରିବି ମୁଇଁ କହ ସାର୍? 50 କରୋଡ଼ ନା ଦଉ, ତୋର୍ ମା ଠୁକୁ କରବୁ ଶଲା। ମୋର୍ ପଇସା ଖାଇକରି ମତେ ଧମକଉଛେ। ଶଲା ମୋର୍ ପଇସା ଦେସି। ହେଁ? 50 କରୋଡ଼ ନା ଦେ କହିସି ଶଲା। ନୂଆ ଶଲା। ବାଃ। ପୁଲିସ୍ ଡାକୁଛି। ଶଲା ପୁଲିସ୍ ଆସିଛେ, ତାର୍ ତୁତନା ନାଇଁ ତେବେ କହେବୁ। ପୁଲିସ୍ ଡାକୁଛେ ଶଲା ଚୋର୍। ଆମେ ଚୋର୍ କାହିଁ, ସବୁ ଚିଜ୍ ଆମକୁ ଇନ। ଶୁନ୍ ତ ଶୁନ୍। ଶଲା ମତୁଆଲ କାହିଁ? ଇ ଯାକେ କହିଥିଲି କିନି, ସେ ଶଲା ଠଗି ଦେଲା ବୋ। ଶଲା ମତୁଆଲ କାହିଁ ଆମକୁ ଠଗୁଛି? କଥା ଯାକୁ ଭାୟା। ଶଲା ମତୁଆଲ କାହିଁ? ର, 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 ଶୁନ୍। ଟିପା କରେ ସେ। ଶୁନ୍ ରେ ବୋ। ଆମକୁ ଠଗୁଛି। କଲେ, କଲେ, ଥା ଟିକେ ଶୁନ୍ ମୋର୍ କଥା। ତୁଇ ଯଦି ବି ପଟାବୁ ବେଲେ, ଗୁଟେ କାମ୍ କର୍। ତୁଇ ନାଇଁ ଯା ହେଲେ, ମତେ ଖାଲି ତାର୍ ବହିନେ ବୁଢ଼ୀ ଅଛନ୍ ବେଲେ ଦେ। ନାଇଁ ନ ଜି, କେନ୍ତା କର୍ମା? ନା ନ। ଗୁଟେ କାମ୍ କରୁ। କେନ୍ କା? 12 ବଜେ ରାତି। କିଏ କେତେବେଲେ ତାକେ ଉଠେଇ କରି ନେବା ଆଉ ଦିନିଆ ଦେଖମା। ନାଇଁ, ତୋର୍ ଦିନେ ହେବା ନା ତ ମୋର୍, ତୋର୍ ଦିନେ ମୋର୍ ଦିନେ, ତୋର୍ ଦିନେ ମୋର୍ ଦିନେ। ଏ ବୁଆ, ହେନ୍ତା କହୁଛୁ, ଦିନେ ଦିନେ। ହଁ, ଦିନେ ଦିନେ। ଦିନେ ଦିନେ। ହଁ। ସାଙ୍ଗେ କରୁ ବଡ଼ା କାଁ ଅଛି, ଦିନେ ଦିନେ। ଦିନେ ଦିନେ ଦେବା। ଦିନେ ଦିନେ। ହଁ। ହେନ୍ତା ସେ ନେଇ ଯାବୋ, ଦିନେ ଦିନେ କହୁଛୁ, ନେଇ ଯା, ନେଇ ଯା। ସେ ଦିନେ ମୋର୍ ହେଲେ ଦିନେ। କିଏ କାହିଁ ତୋର ଦୁନିଆ ଅଛି। ଏଇଟା କାଁ କଲେ? ହ୍ୟାଲୋ। ଦେଶୀ କଲେ କେ? ଦେଶୀ ନୁହେଁ, ମଦ ବେଶୀ ହେ। ମଦ ବେଶୀ। ହଁ, କଥା ହେଲା। ହ୍ୟାଲୋ। ହ୍ୟାଲୋ ସାର୍, ହଁ। କାଣା କହୁଥିଲେ? ଆସିବେ ଏଛେନ୍? ଆସୁନ୍, ଆସୁନ୍। କେତେ ଦୂର ଆସିଲେନ? ଇ ଆମର୍ ଇ ଡୁଙ୍ଗରି ଡିପା। ବନ୍ଦଲି କେ କହିଦେନ କେ? ହଁ, ହଁ, ହଁ। ଆମର୍ ଇ ଅଡ୍ଡା ଦେଖିଛନ୍ କି କେନ୍ତା? ନି ଦେଖି? ବେଲେ ମୁଇଁ ପଠଉଛେ ଝଙ୍କୁ, ସାଙ୍ଗେ ଧରିକରି ଆଏବା। ସେ ଲାଲ୍ କଲର୍ ପିନ୍ଧିଛେ ଦେଖବ ନା, ତାହାକେ ବୈଗା ବୈଗା କହେସନ୍, ସେ ଯିବା। ହଁ, ହଁ, ହଁ। ରଖୁନ୍, ରଖୁନ୍। ଆଉଛେ ଭଞ୍ଜା ମୋର୍ ମାଲିକ୍, ପଏସା ଦେବା ମତେ ଗତି ଗତି। କେନ୍ତା କରବୁ ରେ ତୁଇ? ମୋର୍ ହେବା ହେ, ଠକି ଠକି। ଏ ଠକୁଛୁ। ଠକୁଛୁ, ମୋର୍ ମାଲିକ୍ ହେବା। ଗୁଟେ ମୁଡ୍ ପିଇବା, ଗୁଟେ ଦେବା, ଜାନଛୁ କି ନି? ହାତ୍ ସେ ଯିବା। ଇଟା ଟୁକେଲ୍ କି ମଣିଷ ହୋ, ଲକ୍ଷ୍ମୀ। ଅଛେ ବୋ? ଆଉ ଧରବ ମୋର୍ ସାର୍, ମୋର୍ ମାଲିକ୍। କାଇଛେ ବତା? ତାକେ। କାଇଛେ ବତା? ଇ କାଁ କହୁଛୁ ଯେ ପହେଲା ଦେଖ ତ ବୋ, ତତେ ନେବା କି ମତେ ନେବା? ବାବୁ, କାଣା ହେଲା? ଭଲ୍, ଭଲ୍, ଭଲ୍। ଏ ଟୁକେଲ୍ କେନ୍ତା? ଟୁକେଲ୍ କେନ୍ତା? ଦେଖ, ଦେଖ, ମସ୍ତ ଦେଖୁଛେ ହୋ। ତାକେ ପଚର ତ, ଆମର୍ ଦୁଇ ଜଣଙ୍କ ଭିତରୁ କାହାକେ ନେବା ଯେ? ନା ଦେଖ ଏନ୍ତା, କୁଆଡ଼େ ଯିବା? ୟାର ନା, ହେଲ୍ପିଂ ମାରେ। ନା, ଟିକେ ବତାଉନ ନା। ଗୌରୀ ଶଙ୍କର ଆଉ ଇଟା କଣ ନା ଭଗତ ରାମ। ମୁଇଁ ଭଗତ ରାମକେ ଭଲ ପାଏବି। ମତେ ହେନ୍ତା ଛାଡ଼ି କରି ନେଇ ପଲାବୁ, ମତେ ଛାଡ଼ି କରି। କେନ୍ତା ଲାଗିଲା? କେନ୍ତା ଲାଗିଲା? ଆମର ଦୁନିଆ ଥି ପ୍ୟାର୍ ଧକ୍କର ନାଇଁ ଆସେ ମୋର୍ ଭାଇ, ଶହେ ଧକ୍କରେ ନାଇଁ। ପ୍ୟାର୍ ଧକ୍କର ନାଇଁ ଆସେ ମୋର୍ ଭାଇ, ଶହେ ଧକ୍କରେ ନାଇଁ। ଏ ଗୋରା, କର କର। ପଇସା ଅଛି ତ ନା ମାରବାର୍ ତୁ। ପଇସା ଅଛି ନା ମାରବାର୍ ତୁ। କେନ୍ତା ନା 50 ଲାଖ? ଆଜ୍ ବୋ ATM machine ଜାନିଛେଁ। କେନ୍ତେ କରବୁ? ATM machine. ପଟୁଛେ କାଁ ପଟବାର୍ ଯେ? ନା ପଟବାର୍ ବୋ। ନା ଗୁଟେ କର। ଛାଡ଼ି ଦେଲା, ଛାଡ଼ି ଦେଲା, ଛାଡ଼ି ଦେଲା, ଛାଡ଼ି ଦେଲା, ମତେ ଛାଡ଼ି ଦେଲା, ମତେ ଛାଡ଼ି ଦେଲା। ନନି, ତୋର୍ ମୁହଁରେ ସେଟିଂ କରମି, ପରେ କରି କାହାର ନନି। I love you. ମତେ ହେନ୍ତା କହିନି, ଇଟା କହିନା ଦିଅନି। ଏନ୍ତା ପ୍ରପୋଜ କରି ନ ମାରସୁ ମେଲୁ, ଏନ୍ତା ମାରସୁ ନେବୁ, ସେ ଯିବା ଟିକେ। ପଲା ରେ। ଏ କୁକୁରା ମାଇ, କୁକୁରା ଗଞ୍ଜା ବି କରିଛେ ରେ ତ ଗଞ୍ଜା, ଇସ୍। କରିଦେଲା ମତେ, ବ୍ରେକଅପ୍ କରିଦେଲା ରେ, ବ୍ରେକଅପ୍ କରିଦେଲା। ତୋର ବହେନ କେ ସେଟିଂ କରିବି, ତୋର ବହେନ କେ। ବାବୁ Prerna Creations, Bahidoma. କାଁ କରିବ? ମୋର୍ ନୁ ପଲେଇ ଗଲା ଦେଖ ତ ଗୋ, କେତେ ପ୍ୟାର୍ କରିଥିଲି ତାହାକେ। ନା, ନା, କା। ଦିଲ୍ ଦେଖି କରି ପ୍ୟାର୍ କରିଥିଲି, କେନ୍ସି ଧରମ କି ମାନି ନାଇଁ। ଦିଲ୍ ଦେଖି କରି ପ୍ୟାର୍ କରିଥିଲି, କେନ୍ସି ଧରମ କି ମାନି ନାଇଁ। ଆ ଦୁନିଆ ପ୍ୟାର୍ ର ନାଥି କଲଙ୍କ ଲଗାବା ମୋର୍ ମନ୍ କେଭେ ନାଇଁ ଭାବି ନାଇଁ। ଏ, ଜିତି ମରିଗଲି ନା। ଦେଖି କରି ହେଲେ ଜିତେ ଦେ। ତ ନିଶା ନୁସି ପାତଲା କିନି ବୋ। ମଣିଷ ମରିଗଲା ରେ ଗୌରା। ଆଦିମ ମଣିଷ। ଏ ଆଦିମ ମଣିଷ। ହଁ, ଯା, ଯା। ଶୁନ ନ ବେ। ଏ, ଶୁନୁଛୁ। ଯା, ଫେର୍ ମାତି ଗଲୁ। ଜାନୁ ୟା ପ୍ରେମ ଭିଡିଓ ବନାବାତେ। ଦାଦା, ଦାଦା କମ नहीं बढ़ता रे। ଆଚ୍ଛା, ଦେଖି କରି ବୋଲ, ଦେଖ। ନା ବୋଲ, ଚଲ, ଚଲ, ଦେଖି ବତା। ନା ବୋଲ ବୋ। ଦେଖି, ଦେଖ, ଦେଖ ବୋ ମୋର୍। ତ ଫେର୍ ନା ଦେଖ। ଦେଖା ବୋ ଜୀବନ। ଦେଖାମି ତ ଫେର୍ ନା ମରେ। କା ବୋଲି? ଯେନ ଦେଖବ ଆମର ଲୀଲା, ଘର ଇଚ୍ଛା ଆମର ଝାରସୁଗୁଡ଼ା ଜିଲ୍ଲା। ଏ କେତେ ବି ନି ଜାନି, ମୁଇଁ ଏ କୁମରିଆ ପିଲା କେବେ ନା ମରନ୍ ବୋ। ଫେର୍ ତୁଇ ଇନ କାରେ ଟୋଡ଼ଉଛୁ, ହେଟା ସରିଗଲାନ। ସରିଗଲାନ, ଫେର୍ ଏ ବତି ବିହା କରି ଛୁଆ ଗୁଟେ କରାଲୁ। ଛୁଆ ଗୁଟେ ରଖି ପକାଲୁ ନ। ଯା, କଲା, କଲା, ଘର୍ ଯା। 5 ବରଷ କେ ହେଟା ରେ ବୋଲି ତଡ଼ପି। କଲା, କଲା, ତୁଇ ଘରକେ ଯା। ଜାନିଛୁ। ବାଡ଼ି ଗୁଟେ ହାତରେ ଘରକେ ଯା କହେସି। ଏ ନା କହେବୁ। ସେନ ଘାମି ନାଇଁ ତ। ଠେଲଗେଇ ଦେଲେ ମରି ଯିମି, ହାୟ ରେ ସଜନୀ। ଘାମି ଯା। ବବା ତେ ଆଉଛ, ଜୁହାର ରେ ବବା। ଢେକା, ଢେକା। ଏ ଢେକା। ଯୋଉ ଢେକା। ଏ ଢେକା ବୋଲେ। ଢେକା ଦେବୁ, ମୁଇଁ ଜଲଦି ଜଲଦି ଜାନତେନି। ଭାଗସିବ। ଜାନ ନା ଦେ ଜୀବନ ଦେ। ଢେକା। ଢେକା ବୋଲେ ଢେକା। ନି ନା ଢେକା, ହନ୍ତା ନା କର। ତେଲଗି ଦଉଛେ ହେଲେ। ଏ ବାନା ଠେଲକେ ରେ, ଦେଖୁ ଯଦି ତେଲଗି ପାରବୁ ରେ ବାବୁ ରେ ବାବୁ। ଏ ବାବୁ ରେ। ଯାଉ ଲାଲ କରି ଦେ। ପୁରା ମରିଗଲା। ମରିଗଲା। ଭାଗୋ ରେ, ଭାଗୋ ରେ, ଭାଗୋ ରେ। ମରିଗଲା, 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 ମରିଗଲା। ଧର୍ ରେ ପିଲା, ଏ ପିଲାମାନେ ଆସ। ଯା, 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 ଆମେ ତ ଏ, ମତେ ନା ଧର, ମୁଇଁ ଜିଇଛେ, ଜିଇଛେ। ଜିଇଛେ, ଜିଇଛେ। ମରିଗଲା କହୁଥିଲି। ଜିଇଛେ। ମରିଗଲା, କାମ ଲାଗିଛେ ତାରେ। ଏ ଗୋଡ଼ ଭାଙ୍ଗି ଯିବ। ଏ, ଏନ୍ତା ଦାବୁ। କା କରବୁ ରେ ବୁଆ? ହାତ ଗୁଟେ ଭଙ୍ଗି ଦେଲି, ଟିକେ ଟିକେ। ଆଚ୍ଛା, ବେ ମରବୁ। ବେ ମରବୁ। Pranav Creations.